ܕܪܣܐ ܕܝܘܡܐ ܕܥܪܘܒܬܐ، 29/5/2020. ܗܕܟܐ ܡܫܪܘܝܐ. ܣܡܟܬ، ܦܐ ܚܒܨܐ ܦܝ، ܣܦܝ. ܢܘܢ ܠܐ ܩܪܝܐ، ܬܘ ܙܩܦܐ ܠܐܠܦ ܬܐ، ܣܦܝܬܐ. ܫܝܢ ܙܠܡܐ ܫܐ. ܢܘܢ ܠܐ ܩܪܝܐ، ܬܘ ܙܩܦܐ ܠܐܠܦ ܬܐ، ܫܝܬܐ. ܐܠܦ ܠܐ ܩܪܝܐ، ܢܘܢ ܙܩܦܐ ܢܐ، ܢܐ. ܫܝܢ ܙܩܦܐ ܠܐܠܦ ܫܐ، ܢܫܐ. ܓܡܠ ܦܬܚܐ ܓܐ، ܢܘܢ ܠܐ ܩܪܝܐ، ܒܝܬ ܙܩܦܐ ܒܐ، ܓܒܐ، ܪܝܫ ܙܩܦܐ ܠܐܠܦ ܪܐ، ܓܒܪܐ. ܐܠܦ ܙܩܦܐ ܐ، ܢܘܢ ܠܐ ܩܪܝܐ، ܬܘ، ܐܬ. ܐܠܦ ܠܐ ܩܪܝܐ، ܚܝܬ ܙܠܡܐ ܚܝ، ܪܝܫ ܠܐ ܩܪܝܐ، ܚܝ، ܢܘܢ ܙܠܡܐ ܠܐܠܦ ܢܐ، ܚܝܢܐ. ܩܘܦ ܦܬܚܐ ܩܐ، ܕܠܬ ܠܐ ܩܪܝܐ، ܡܝܡ ܙܩܦܐ ܡܐ، ܩܡܐ، ܝܘܕ ܙܩܦܐ ܠܐܠܦ ܝܐ، ܩܡܝܐ. ܗܕܟܐ ܠܐܘ ܒܪܐ ܘܢ ܟܬܝܒܐ ܐܘܐ ܓܒܪܐ ܝܠܗ، ܓܒܪܐ، ܐܟܐ ܚܝܢܐ، ܐܟܐ ܢܫܐ، ܐܟܐ ܘܢ ܟܬܝܒܐ ܣܦܝܬܐ، ܐܟܐ ܘܢ ܟܬܝܒܐ ܩܡܝܐ، ܐܟܐ ܫܝܬܐ، ܐܬ. ܚܪܝܐ ܐܬ. ܚܠܢ ܚܕ ܕܦܬ ܠܗܘܢ. ܣܦܝܬܐ، ܫܝܬܐ، ܢܫܐ، ܓܒܪܐ، ܐܬ، ܚܝܢܐ، ܩܡܝܐ. ܣܡܟܬ، ܦܐ ܚܒܨܐ ܦܝ، ܣܦܝ، ܢܘܢ ܠܐ ܩܪܝܐ، ܬܘ ܙܩܦܐ ܠܐܠܦ ܬܐ، ܣܦܝܬܐ. ܫܝܢ ܙܠܡܐ ܫܐ، ܢܘܢ ܠܐ ܩܪܝܐ، ܬܘ ܙܩܦܐ ܠܐܠܦ ܬܐ، ܫܝܬܐ. ܐܠܦ ܠܐ ܩܪܝܐ، ܢܘܢ ܙܩܦܐ ܢܐ، ܫܝܢ ܙܩܦܐ ܠܐܠܦ ܫܐ، ܢܫܐ. ܓܡܠ ܦܬܚܐ ܓܐ، ܢܘܢ ܠܐ ܩܪܝܐ، ܒܝܬ ܙܩܦܐ ܒܐ، ܓܒܐ، ܪܝܫ ܙܩܦܐ ܠܐܠܦ ܪܐ، ܓܒܪܐ. ܐܠܦ ܙܩܦܐ ܐ، ܢܘܢ ܠܐ ܩܪܝܐ، ܬܘ. ܝܥܢܝ ܒܩܪܝܐ ܐܠܦ ܙܩܦܐ ܠܬܘ، ܐܬ. ܢܘܢ ܠܐ ܩܪܝܐ. ܐܠܦ ܠܐ ܩܪܝܐ، ܚܝܬ ܙܠܡܐ ܚܝ، ܚܝ. ܪܝܫ ܠܐ ܩܪܝܐ، ܢܘܢ ܙܠܡܐ ܠܐܠܦ ܢܐ، ܚܝܢܐ. ܩܘܦ ܦܬܚܐ ܩܐ، ܕܠܬ ܠܐ ܩܪܝܐ، ܩܐ، ܡܝܡ ܙܩܦܐ ܡܐ، ܩܡܐ، ܝܘܕ ܙܩܦܐ ܠܐܠܦ ܝܐ، ܩܡܝܐ. ܚܪܝܢܐ ܒܬܡܢܐ ܠܗܘܢ. ܣܦܝܬܐ، ܫܝܬܐ، ܢܫܐ، ܓܒܪܐ، ܐܬ، ܚܝܢܐ، ܩܡܝܐ. ܗܕܟܐ ܒܛܠܒܢ ܡܢܘܟܘܢ ܩܪܝܬܘܢ ܠܗ، ܒܣ ܐܘܐ ܕܪܣܐ ܟܬܒܝܬܘܢ ܠܗ ܘܡܫܕܪܝܬܘܢ ܠܗ، ܡܫܕܪܝܬܘܢ ܠܗ. ܕܐܝ ܓܗܐ ܐܚܪܝܬܐ ܪܒܐ ܬܪܢ ܕܟܬܝܒ ܠܗ ܘܟܠܘܟܘܢ ܡܫܕܪܝܬܘܢ ܠܗ، ܒܣܝܡܐ ܪܒܐ، ܒܣܡܐ ܓܢܘܟܘܢ.